ወዕላም ወሰኒ ማስያም ሓይሳም ወሓይሳት መተንስእትና፣ መተቅብለትና ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከማ ልሙድ በርእስ አክባር ግን አስተብዴ። መህረጃን ኤሪትርይን ስካን ጅደ ወድዋረ ተማ። እት አቅሊም ዐንሰባ በርናምጅ ሕፍዘት ማይ ወትርበት እግል ልሸቀ ዲቡ አትፋቃድ ቀርባ። ወራታት መክተብ ካዳስተር ሳፍየት ሽቁል ልትረከብ ምኑ። አክባር ካርጅ፣ ሩስያ ሐርብ ዩክሬን እብ ህድግ እግል ልትባላሕ ዱሊት ከም ህሌት ሸርሐት። ወጠንያይ ዴን አሜሪካ ዲብ ልትወቀል መጽእ ከምሰል ህለ ትሸርሐ። ወአውስትራልያ ወእንዶኔዝያ ናይ ሕበር ተድሪብ ዐስከሪ ወዲ ህለያ። ዲብ ተፋሲል አክባር ግነት ዐዴ፣ ደማነት ሰላም እብ ሰባት እት ሐንቴ ለትብል ስቅራት፣ እት ዮም 10 ኖቨምበር፣ እብ መስኡል ሽኡን ተንፊዚ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ ለትፈትሐ መህረጃን መሕበር ጃልያት ኤሪትርያ ዲብ ጅደ ወድዋራ ጅምዐት 15 ኖቨምበር እብ ነያረት ተማ። እሊ እግል መደት ስስ አምዕል ለተላላ ናይ ሖል ወጠንያይ ተጀሞዕ እብ ዕፈ ዓዳት፣ ዕፈ ስወር ወመትሐርካይ ስወር መናበረት ዓዳት ቀውምያትና ለለርአ ቂሾት፣ ወራታት ምህሮ፣ መድረሰት መሕበር ጃልያት ባዛር ክምሰልሁመ እብ ዕፈ ብዕድ ናይር ዐላ። መስኡል ሽኡን ተንዚም ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ እግል መሻረከት ዲብለ ወደዩ ሰሚናር፣ ዲብ ሓድረት ሓለት ወጠን ወመትቀዳም በርናምጅ ዐማር እተ ክምሰልሁመ ተጠውራት አቅሊም ወናይ ካርጅ ዲብላ ቀደመዩ ፋይሕ ሸርሕ፣ እታ ሐልፋ ሰኖታት መታክል ብዙሕ ከም እብ ፈዛዐት ወመጋብሀት ትርድት ከም ሐልፈ እንዴ አሸረ፣ ምዋጥኒን እትሓዶም እንዴ አተርደው ወተናዚም እንዴ አስበተው ናይ መርሐለት ልእከት እግል አስብቆ እብ ለትወቀለ ከም ልትከደም አትፋቀደ። አሰይድ ዩስፍ እሊ ምስል ዐፍወን፣ ምስል መመቅርሐት መሕበር ጃልያት ተንዚም ጀብሀት ሸዕብየት እግል ዲሞቅራጥየት ወዐዳለት ወመሕበር ወጠን አዋልድ አንሳት ወመሕበር ናይ ሸሕነት መካይን ዋይት እትላ ወደዩ ህድግ በርናምጅ ወጠን እግል ልተረድ ወድውል ህለው ጅሁድ ሐመዳ። ዲብ ካቲማለ መህረጃን ምን ኤሪትርያ ለጌሰው ፈናኒን እብ ሙሲቂን መሕበር ጃልያት እንዴ ተለው ዲብላ ቀደመው ዕፌ ናይር ዐላ። መህረጃን ኤሪትርይን ስካን ርያድ ወድዋራ መስትንክር ሄራር ሰባተት ሐንቴ ለትብል ስቅራት እት ዮም 7 ወ8 ኖቨምበር ከም ገብአ ለልትዘከር ቱ። እት አቅሊም ዐንሰባ እብ መዳንን እብ ዓመት ዲብ አካናት ሐርስ ህዬ እብ ፍንቱይ ልሸቀ ለህላ በርናምጅ ሕፍዘት ማይ ወትርበት ፍገሪት ሰኔት ዲብ ለመጽእ ሰበት ህላ፣ እብ ለትወቀለ እግል ልሸቀ ዲቡ አትፋቃድ ቀርባ። ሓክም አቅሊም ዐንሰባ ሰፊር ዐብደለ ሙሳ እሊ ለአትፋቀዳ ምን ሰልፍ ወርሕ ኖቨምበር እንደ አንበታ ዲብ ሙዴርያት ሐልሐል እዳራት ደዋዬሕ ፈሸንኮ፣ መዓርከ ገቤ አለቡ ወመለብሶ ዲብ ሙዴርየት አስማጥ እዳረት ደዋይሕ እሮታ ወድዋራ ዲብ ሙዴርየት ሐጋዝ ህዬ እዳረት ደዋይሕ ዐዲ ዑመር ወሸበቅ ዲብ ወራታት ኬዋ ለትካረራ ድዋር ወሐርስ ለርአ ሐቆሁ ቱ። ሐረስቶት እተ ዮም ዲብ ቀፎሁ እስክ ለእተ መታብዐቶም እግል አተርዶ ለተርፈ እተይ ወሰዓር ህዬ ዋጅብ እግል ልትከሬ እንዴ ለአትፋቅድ ወራታት ሕፍዘት ማይ ወትርበት እብ ዓመት ዲብ አካን ሐርስ ህዬ እብ ፍንቱይ ፍገሪቱ እብ ፍዕል ሰበት ለአሰብት ዲብለ መጽእ እብ ለተረዳ እግል ልሸቀ ዲቡ ከም ወጅብ አፍሀማ። ሰፊር ዐብደላ እብ ተውሳክ፣ እብ ሸዐብ ወቅዋት ድፋዕ ልሸቀ ለህላ ከዛናት ረህይ ወእሮታ ባጽሐ ለህለ ደረጀት ሐቆ ለዐፋ ለልሀይባሁ ከደማት እግል ልትራየም ዲብ ድዋረን ለሀለ መዳንን እግል ልትካረር ትፋና። መክተብ ከዳስተር ወሳይቁ እብ ገበይ ዲጂታል እግል ልትሐፈዝ ሰበት አንበታ፣ ዲብ ሽቁል ሰፋየት ልትረከብ ህላ። ተፋሲል እሊ ከበር ምን መንሱር ዑስማን ልትቀደም። ዲብ ሐን ውዛረት አርድ ማይ ወድዋር ለከድም መክተብ ካዳስተር፣ ዝያድ 100 ሰነት ለአድወራ ወሳይቅ እብ ገበይ ዲጂታል እንደ ቀየራ እግል ልሕፈዙ ለአንበተዩ ወራት፣ ዲብ ሽቅል ለሔሰ ሰፋየት ልትረከብ ምኑ ክም ህለ ሐበረ። ምዲር ዓም ለመክተብ አሰይድ ሀብተሚካኤል ወልደጊዮርጊስ እት ለሀበየ ሐብሬ፣ ለአግዳ ወራት ለመክተብ አርድ ወዲብ አርድ ለትሸቃ ለኢልትሐረክ ማል ወምስሉ ለትጻበጠ ሕቁቃት ወዋጅባት፣ ክምሰልሁመ አጽበጦት፣ መንዕ ወምስሐት ሰጀሎት ክምቱ እንደ ሸርሐ፣ ዲብ ሰልፋያም ስዕ ወሬሕ ናይ እለ ሰነት ጎና፣ እብ ዓመት 1477 ቃይም መምተለካት አብያት ወሐርስ ተጃረት፣ 88 ህዬ እብ አጽበጦት መነዕ ወምስሐት፣ እብ ዓመት 1565 ክም ትሰጀላ እንደ አሸራ፣ 91 ምእታይት ምኑ እት አቃሊም ምግብ ግብለት ዐንሰበ ወቅብለት በሐር ቀየሕ ክምቱ ወደሐ። መናፍዐት ተስጂል ካዳስተር እብ ለከስስ ተውድሕ እት ለህይብ ህዬ፣ ቃኑንያይ መትአማር ምልክየት ወመትነፍዖት ሂበት፣ ሰፋየት ደማነት መምተለካት ወዐደዮት መምተለካት አከዶት፣ ኢመፋሀማት፣ መክሐዳ ወአትካራብ አርድ እግል ልንቀስ፣ እዳረት ወጂበት ናይ አርድ ወርዝቅ አከዶት፣ ዲብ እዳረት እብ ስታቲብ እግል ልትመራሕ ለከድም ስታትስቲካይ ሐብሬ ሂበት፣ ክምሰልሁመ ምን መአሰሳት ማልየት ሰሉፍ እግል ልትረከብ አብካት ክስተት ክም ልትረከብ ዲብ ሐበረ። መጥመጦር እሊ መቅደረት ምህነት ሸቃላ እግል ለዕቤማ ወሰቆት እብ ገበይ ካዳስተር ወጠወሮቱ ወራታት ኖታሪ፣ እዳረት አርድ፣ ንዛም ሐብሬ ካዳስተር ክምሰልሁመ ወሳይቅ ክቱብ ዲብ ጥዉር ዳታ ቀየሮት ለከምከማ ተእሂላት ክም ተሀየባ አሰይድ ሀብተሚካኤል አፍሀማ። ምዲር ዓም መክተብ ካዳስተር አሰይድ ሀብተሚካኤል ወልደጊዮርጊስ ዲብ ደንጎባ፣ ስጁል ለሀለ ወሳይቅ አስክ 135 ሰነት ዕምር ለቡ ክምቱ እንደ አሸረ፣ እብ ገበይ አፍራዐት አቅሊም፣ ቀዋኒን ወመምርሒታት እብ ለጠልቡ ለወሳይቅ ናይ አማን ክምቱ እንደ ተአከዳት፣ ቃይም አላት ዲብ ሰጀሎት ክምሰልሁመ ዲብ ሕፍዘቱ ወደሐኑ ዶር ሙደራእ አቃሊም ወብዕዳም መሽተርከት እግል ልትወቀል ተሐሰበ። መክተብ ካዳስተር እብ ዋጅብ ተስጂል አርድ ወብዕድ ለኢልትሐረክ መምተለካት ዕልብ 95 ናይ ሰነት 1977 ለቄማቱ። ነሐምደኪ መንሱር ዑስማን። ዲብ ብዕድ ኸበር ምን ንትዐዴ፣ ዲብ ሙዴርየት ስነይ ጀራይም ወዐገብ እግል ልንቀስ ወምጅርሚን ዲብ ሐን መራቀበት እግል ልእተው ዶር ወመሻረከት ሂበት ከደማት ላተን መአሰሳት ምስል ቦሊስ እግል ልተረድ ዲብ መርከዝ ቦሊስ ሙዴርየት መስኡል ዳፍዖት ጀራይም ሰርገንቴ መድሃኔ ክዳነ ተሐሰባ። ምስል ሰብ መአሰሰት ሂበት ከደማት ዲብ ለወደዩ ህድግ፣ ሰርጌንት መድሃኔ ሰላም ወአምን መዋጥኒን እግል ልትደመን ምን አግደ ሀደፍ ቦሊስ ከምቱ፣ እምበል መዓወነት ሸዐብ ህዬ ፍገሪት እግል ለሀብ ከምሰል ኢቀድር እንዴ አሸረ፣ ሸዐብ ዲብ ድዋሩ ለልትርኤ ኪደት ቃኑን ዲብ ሐበሮት እብ ፈዛዐት እግል ልሻርክ ተሐሰባ። መመቅረሓይ ሽቁል ሙዴርየት ስነይ አሰይድ ተስፋዝጊ ዑቅባዝጊ እብ ጀሀቱ፣ መአሰሰት ሂበት ከደማት ለትሀየበነየን መምርሒታት እብ ተማም ኢሸቀየ እቡ ምን ገብእ፣ ሙጅርሚን ለበዝሖ ዲቡ አካናት ርሒብ ከም ህለ እንዴ ሐበረ፣ መሻረከት ሙጅተማዕ ዲብ ሐሸሞት አምን ድዋር እግል ልተረድ፣ ምስል ቦሊስ መዓወነቱ እግል ትትወቀል አትፋቀዳ። ሙሽተሪከት እብ ጀሀቶም፣ ጀራይም እግል ዳፍዖት ወአምን ናይ ድዋር እግል ልትደመን ለሰደ አራእ ቀደመው። እሊ ክእነ ዲብ እንቱ፣ ሰርገንት መድሃኔ እግል ሐድ 5000 ደረሳ መዳርስ ምግባይት ወካልአይት ደረጀት ዲብለ ቀደመዩ መሓደራት ቃኑን አመሮት ዐቂብ ደሐን ከምቱ እንዴ አሸራ፣ ደረሳ ምን ጀራይም እግል ልትሐየቦ ወእብ ቃኑን እግል ልትሐረኮ አትፋቀዳ። ዲብለ መናሰበት ብቆት ዐረባት ወለለአደርዩ መደረት እግል አትካራም ደረሳ እብ ፈዛዐት ወጅሁድ እግል ሊደው ፊነ ቀርባ። ስካን መዲነት ነቅፋ እብ ሰብ መቅደረት ሐርስ ለተላ ዲብ ሕፍዘት ማይ ወትርበት እብ ዓመት ካረሮት መዳይን ህዬ እብ ፍንቱይ ወራታት ሰኒ ወዱ ህለው። ለሽቁል ታብዖ ለሀለው ሰብ መቅደረት ሐርስ አሰይዳ ራየት እድሪስ ወአሰይድ መሐመድ ሓምድ እድሪስ ሀደፍላ ጽቡጥ ለሀለ አርድ ማይ ወንዋይ እንዴ ረዘቀት እተይ እግል ወጀዶት ከምቱ እንዴ አሸረው፣ አስክ እላ ሽሉዕ ለሀለ አራዲ ዲብ በዲሩ እግል ለአቅብል ለልአትናይት ወራታት ከም ሸቁ አፍሀመው። ዲብለ ሽቁል አክል አምዕልከ ሐድ 400 ነሐር አዳም ሻርኮ ከምሰል ህለው ወኪል ኤሪና ሐበረ። አክባር ቅበት ዐድ ቱ ለልታብዖ ጸናሕኩም፣ ሐቆለ መትዐደይት እብ አክባር ካርጅ እግል እምጸኩም ቱ። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ሩስያ ሐርብ ዩክሬን እብ ህድግ እግል ልትሐለል መዳሊት ከምሰልባ ሐበረት። ሩስያ ሐርብ ዩክሬን እብ ህድግ ሐል እግል ልርከብ ዱሊት ከምሰል ህሌት እብ ድግማን ሐበረት። እሊ ለትሐበራ ርኢስ ቭላድሚር ፑቲን እት ዮም 15 ኖቨምበር ምስል ሜርሓይ ጀርመን ኦላፍ ሾልዝ እታ ወደዩ ህድግ እብ ተለፎን ቱ። ሩስያ ምና ሰልፍ እግል ህድግ ሰላም ዱሊት ከም ዐለት ለአሸረ ርኢስ ፑቲን፣ እግል ክርዓት ለአመመ ሕልፍ ለሐልፍኒ ቱ፣ ላኪን ለሐርብ እብ ሰላም ሐል እግል ልርከብ መባደረት ንስእ ክምሰል ጸንሐት ሸክወቱ ቀደመ። አስክ ዩክሬን ትትጎረት ለህሌት ገዚፍ ዐስከርየት አው ሰዳይት ዐስከርየት ለሐርብ ምን ኬለሙ ለህላ ምስዳራት ከምቱ ርኢስ ፑቲን እብ ድግማን አከዳ። ርኢስ ቭላድሚር ፑቲን ወቻንስለር እብ ቀድየት ዩክሬን ህድግ እብ ተለፉን እግል ሊደው ሐቆ ወሬሕ ዲሰምበር 2022 እግል ሰልፍ መረት ከምሰልቱ ተቃሪር ለአፍህሞ። ጀርመን አስክ ዩክሬን ገዚፍ ሰዳይት ዐስከርየት ምን ለወድየ ለህለያ አንፋር ኔቶ ሐቴ ታ። ወጠንያይ ዴን አሜሪካ ዝያድ 36 ትሪልዮን ዶላር ከም በጽሐ ተቃሪር ሐበሮ። ለዐደድ እት ቀበት ሰነት እላ ወቅት 2 ትሪልዮን ዶላር ወስክ ለሀለ ተቃሪር ዲብ ለሐብሮ፣ ዲብ ታሪክ አሜሪካ ለዐበ ዴን ከምሰልቱ አፍሀመው። መክተብ ከዚነት አሜሪካ ለወጠንያይ ዴን 34 ትሪልዮን ዶላር ባጽሕ ከምሰል ህላ ዲብ ሰልፍ ወሬሕ ዮናይር ናይ እለ ሰነት ሕብርት ከም ዐለት ለልዘከር ቱ። ለዐደድ አስክ ሰነት 2030 እተ ለሀለ ወቅት እብ ዝያድ 54 ትሪልዮን ዶላር እግል ልትወቀል ከምሰልቱ ሰብ መቅደረት እቅትሳድ አሜሪካ ለሐብሮ። አውስትራልያ ወእንዶኔዝያ እብ ለክፍ ዱቅሪ ለተላ ናይ ሕበር ተድሪብ ዐስከሪ ወደያ። ለምን 13 አስክ 15 ኖቨምበር ዲብ መምለከት እንዶኔዝያ ለገብአ ተድሪብ፣ ምን ታሪክ ምን ለዐድ ለወድያሁ እሊ ለሸብህ ወራታት ለዐበ ከምሰልቱ ተቃሪር ለሐብሮ። ዲብለ ተድሪብ ሕበር ዝያድ 2000 ዐስከሪ ወመራክብ ገዚፍ ናይ ሐርብ አውስትራልያ ልትረከበ ዲቡ ጽዋር ከም ህለያ ሰብ መቅደረት ለደውለት ሐበረው። ለተድሪብ ዕላቀት ዐስከርየት እግል አተረዶት ከምቱ ምንማ ተሐበረ፣ ዲብ ኤስያ ዓመተን ዲብ በሐር ቅብለት ቻይነ ህዬ እብ ፍንቱይ ለሀለ መሻክል ዐስከሪ ወአምን እግል ልኬልሙ ከምሰል ቀድር ፈርሀቶም ሸርሖ ዐለው። አርእስ አክባር እንዴ ደገምነ እግል ንሳረሕ ምንኩም። መህረጃን ኤሪትርይን ስካን ጅደ ወድዋረ ተማ። እት አቅሊም ዐንሰባ በርናምጅ ሕፍዘት ማይ ወትርበት እግል ልሸቀ ዲቡ ተትፋቃት ቀርባ። ወራታት መክተብ ካዳስተር ሳፍየት ሽቁል ልትረከብ ምኑ ከምሰል ህለ ትሸርሐ። ዲብ አክባር ካርጅ ሩስያ፣ ሐርብ ዩክሬን እብ ህድግ እግል ትባልሑ ዱሊት ከምሰል ህሌት ሸርሐው። ወጠንያይ ዴን አሜሪካ ዲብ ልትወቀል መጽእ ከምሰል ህለ ትሸርሐ። አውስትራልያ ወእንዶኔዝያ ናይ ሕበር ተድሪብ ዐስከሪ ወድያ ከምሰል ህለያ ተሐበረያ። እግለ መታብዐትኩም ዲብ ሐምድ፣ ናይ ዮም አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።